ສະບາຍດີເດີ ສະບາຍດີ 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 ແຕ່ບໍ່ມີໂຕງໍ. ອ້າຍ ສະບາຍດີ ແຕ່ບໍ່ມີໂຕງໍ. ງານບໍ່ ຫຼືຈັ່ງໃດ? ເງິນ. ໂອ້ ເງິນ ຄິດວ່າງານ ກໍຄືວ່າກຳລັງເຮັດຢູ່. ບໍ່ແມ່ນ ຊິເບິ່ງການເຈີຍຂອງອ້າຍເກິ່ງ ເບິ່ງຝີມືເພິ່ນເຈີຍ ພໍ່ແມ່ພີ່ນ້ອງ ແບບບໍ່ຕ້ອງໃຊ້ຕະລັບເມັດ ບໍ່ຕ້ອງໃຊ້ເລື່ອຍ ບໍ່ຕ້ອງໃຊ້ຫຍັງ ໃຊ້ແຕ່ມືກັບພ້າ. ປຶກ ປຶກ ໂຍ ໂຍ ເຫັນກ້ອງເຂົາເດີ ຟັນກໍບໍ່ຖືກ. ຢ້ານກ້ອງ ຢ້ານກ້ອງບໍ່? ເອີຍ ຢ້ານ ໜຸ່ມໄດ້ຊື້ໝູເສັ້ນບໍ່? ຟັນເລີຍແປນ ນີ້ ເປັນຕາຕອກມ່ວນ ເຫັນເພິ່ນຕອກນະ. ສະບາຍດີພໍ່ແມ່ພີ່ນ້ອງ ສະຫວັດດີຄັບພໍ່ແມ່ພີ່ນ້ອງລຸງປ້າ ແລະ ສະບາຍດີພໍ່ແມ່ພີ່ນ້ອງທີ່ຢູ່ຕ່າງປະເທດເບິດສູ່ຜູ້ສູ່ຄົນ. ມື້ນີ້ບ່າວນົງຂໍອະນຸຍາດພໍ່ແມ່ລຸງປ້າມາເຮືອນອ້າຍເກິ່ງ ນາງລອຍ ບຸນເພັງ ບຸນມີ ພໍ່ແມ່ພີ່ນ້ອງ. ຊຶ່ງຊ່ວງເຊົ້າໆ ບໍ່ຮູ້ເພິ່ນວ່າຊິເຮັດອີ່ຫຍັງ ແຕ່ໄດ້ຍິນສຽງແວ່ວໆ ຄືໄດ້ຍິນສຽງການກົບໄມ້ ພໍ່ແມ່ພີ່ນ້ອງ ກົບແປ້ນນີ້ເນາະ ໄດ້ຍິນສຽງກົບກິນໄມ້ເນາະ ພໍ່ແມ່ພີ່ນ້ອງ. ດຽວໄປຟັງໄປເບິ່ງນຳກັນວ່າມື້ນີ້ບ່າວນົງຊິພາເບິ່ງບັນຍາກາດອ້າຍບຸນເກິ່ງ ນາງລອຍ ບຸນມີ ບຸນແພງ ເຮັດອີ່ຫຍັງຢູ່ໃນເຮືອນ. ແຕ່ມື້ນີ້ບ່າວນົງກະມາຜູ້ດຽວຄືເກົ່າ ພໍ່ແມ່ພີ່ນ້ອງ. ຊ່ວງເຊົ້າ ແສງຕາເວັນນີ້ກໍກຳລັງສາດແສງໃສ່ໜ້າຢູ່ ພໍ່ແມ່ພີ່ນ້ອງ. ຖືວ່າຊ່ວງນີ້ຝົນຜ່ານໄປແລ້ວ ແດດກໍອອກແຮງ ພໍ່ແມ່ພີ່ນ້ອງເນາະ. ເປັນຈັ່ງໃດກໍຝາກກົດໄລ ກົດແຊ ກົດຕິດຕາມ ຂອບມົກຂອບໃຈ ຂອບພະຄຸນຫຼາຍໆເດີ ພໍ່ແມ່ພີ່ນ້ອງທີ່ຊັບພອດບ່າວນົງມາຕະຫຼອດ ແລະ ໃຫ້ກຳລັງໃຈບ່າວນົງມາຕະຫຼອດ ຕັ້ງແຕ່ຕົ້ນຈົນຈົບ ພໍ່ແມ່ພີ່ນ້ອງ. ໄປ ໄປເບິ່ງນຳກັນເລີຍ ພໍ່ແມ່ພີ່ນ້ອງ. ນີ້ແຫຼະຄັບ ພໍ່ແມ່ພີ່ນ້ອງ ລຸງປ້າເບິດສູ່ຜູ້ສູ່ຄົນ. ມື້ນີ້ບ່າວນົງມາເຮືອນອ້າຍບຸນເກິ່ງເນາະ. ປາດໂທ້ ເພິ່ນຂຶ້ນແປ້ນແລ້ວ ພໍ່ແມ່ພີ່ນ້ອງ. ໂທ້ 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 ເພິ່ນຂຶ້ນແປ້ນແລ້ວ. ນີ້ໆໆ ປາດໂທ້ ໃກ້ຊິແລ້ວແລ້ວເດີ ພໍ່ແມ່ພີ່ນ້ອງ. ວານນີ້ໄດ້ຍິນວ່າແປ້ນເພິ່ນມາເດ້ ແປ້ນເພິ່ນມາແລ້ວ. ບ່າວລາວເພິ່ນສັ່ງແປ້ນມາວານນີ້ 30 ແຜ່ນ ໂດຍເພິ່ນມາສົ່ງຮອດເຮືອນຮອດຊານເລີຍ ລົດເພິ່ນມາວານນີ້ ພໍ່ແມ່ພີ່ນ້ອງ. ບ່າວນົງກໍບໍ່ໄດ້ຢູ່ ບ່າວນົງກໍຄາວຽກນຳບ່າວແສນ ພໍ່ແມ່ພີ່ນ້ອງເນາະ. ປາດໂທ້ ສະແດງວ່າໃກ້ຊິແລ້ວແລ້ວ ເຮືອນອ້າຍເກິ່ງ ນາງລອຍ ບຸນມີ ບຸນແພງ ພໍ່ແມ່ພີ່ນ້ອງ. ເປັນຈັ່ງໃດກໍຝາກຄວາມຍິນດີ ຊື່ນຊົມນຳເພິ່ນນີ້ເດີນີ້. ປາດໂທ້ ໃກ້ຊິແລ້ວແລ້ວ. ມື້ນີ້ໄດ້ຍິນແຕ່ສຽງກົບກິນໄມ້ ພໍ່ແມ່ພີ່ນ້ອງ. ດຽວຊິພາໄປເບິ່ງທາງພຸ້ນ ເພິ່ນກໍເຮັດສວນຢູ່ ພໍ່ແມ່ພີ່ນ້ອງ. ນາງລອຍເພິ່ນເຮັດສວນຢູ່ໃດ໋. ບ່າວນົງຊິໄປເບິ່ງຢູ່ ແຕ່ວ່າຖ້າອີກບັນຍາກາດໜຶ່ງ ພໍ່ແມ່ພີ່ນ້ອງ. ດຽວຊິແບບເອັກຄລູຊີບໂດຍສະເພາະເລີຍ ຂອງນາງລອຍເນາະ. ໄປ ໄປເບິ່ງແມ່ພີ່ນ້ອງ ໄດ້ຍິນແຕ່ສຽງກົບກິນໄມ້ ຄືຊິມາທາງນີ້ລະເດີ ໝ່ອງທີ່ເພິ່ນເຮັດ. ລົມກໍມາ ພໍ່ແມ່ພີ່ນ້ອງ. ໂຕ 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 ປາດໂຕ ແຟນພີ່ນ້ອງ. ມື້ນີ້ກໍຂໍຂອບໃຈຂອບພະຄຸນທີ່ສະໜັບສະໜູນກັນໂດຍຈັກກະຍານຄົນເກົ່າຄົນເດີມ ພໍ່ແມ່ພີ່ນ້ອງ. ເພີ່ມເຕີມຄືຍັງເກົ່າຄືເກົ່າແຫຼະ ພໍ່ແມ່ພີ່ນ້ອງເອີຍເນາະ. ຈັກມື້ໃດແຫຼະ ຈັ່ງຊິຮອດທີ່ເຮົາເນາະ ໃນການເປັນຜູ້ໂຊກດີ. ໄປ ໄປເບິ່ງເພິ່ນ ໄດ້ຍິນແຕ່ສຽງກົບກິນໄມ້ ພໍ່ແມ່ພີ່ນ້ອງ ກົບກິນໄມ້. ໂອ້ ເພິ່ນເຮັດນີ້ ພໍ່ແມ່ພີ່ນ້ອງ. ໂອ້ ໂທ້ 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 ສະບາຍດີເດີ ສະບາຍດີ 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 ແຕ່ບໍ່ມີໂຕງໍ. ອ້າຍ ສະບາຍດີ ແຕ່ບໍ່ມີໂຕງໍ. ງານບໍ່ ຫຼືຈັ່ງໃດ? ເງິນ. ໂອ້ ເງິນ ຄິດວ່າງານ ກໍຄືວ່າກຳລັງເຮັດຢູ່. ກຳລັງເຮັດວ່າ ສຸດຍອດເລີຍທ່ານຊ່າງ ນາຍຊ່າງ ສົມກັບເປັນນາຍຊ່າງດີ. ໂອ້ຍ ບໍ່ແມ່ນຊ່າງດອກ ໄດ້ຍິນແຕ່ສຽງກົບກິນໄມ້ ແຕ່ບໍ່ເຫັນກົບກິນເດືອນມື້ນີ້. ໂອ້ ກົບກິນໄມ້ນີ້ຮ້ອງຈັ່ງຊີ້ເນາະ. ໄດ້ຄົບເລີຍບໍ່ອ້າຍ 30 ແຜ່ນ? ຮຽບຮ້ອຍ ໃຊ່ພີ່ນ້ອງ. ຂ້າງໆ ກໍໄດ້. ເຫຼືອອີກສອງແຜ່ນເລີຍພີ່ນ້ອງ. ປາດໂທ້ ໝູ່ນາຍຊ່າງເພິ່ນຕຸ້ຍເດ້ ຕຸ້ຍພີແບບອືດໆ ຢູ່ໃຫ້ພີ່ນ້ອງ. ຂະໜາດບໍ່ ເພິ່ນຄືຊິເກືອຮຳນີ້ແຫຼະເນາະ. ສຸດຍອດເລີຍ. ດຽວຄອຍເບິ່ງບັນຍາກາດເພິ່ນ ຕອນນີ້ເພິ່ນກຳລັງໄຖຖູໄຖຢູ່ໃຫ້ພີ່ນ້ອງ. ປາດໂທ້ ທາງນີ້ກະແບ້ຂອງນາຍຊ່າງໃຫ້ພີ່ນ້ອງ ແບ້ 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 ແບ້. ຄັກອີ່ຫຼີແບ້ເພິ່ນ. ບ່າວນົງກະສິ່ງທີ່ຢາກລ້ຽງຄືແບ້ນີ້ພີ່ນ້ອງ ຢາກລ້ຽງແບ້ ຢາກມີແບ້ລ້ຽງເນາະ ແລະກະໄກ່ ຢາກລ້ຽງ ຢາກລ້ຽງ ແຕ່ຍັງບໍ່ມີທຶນລົງໃນການທີ່ຈະລ້ຽງ. ຕອນນີ້ກຳລັງກະໃຫ້ພໍ່ແມ່ພີ່ນ້ອງນີ້ແຫຼະຊັບພອດໂດຍການກົດເບິ່ງວິດີໂອບ່າວນົງແຕ່ຕົ້ນຈົນຈົບເດີພໍ່ແມ່ພີ່ນ້ອງເດີ. ຂອບອົກຂອບໃຈ ຂອບພະຄຸນຫຼາຍໆ. ເບິ່ງລົມພໍ່ແມ່ພີ່ນ້ອງ ຄວາມມັນພັດມາ ສາດ ສາດນາງລອຍຈົນປິວເບິດ ລົມມາແຮງພໍ່ແມ່ພີ່ນ້ອງ. ດຽວແປງຄັກໆ ກ່ອນ ເພິ່ນຊິໄດ້ຕາກ້ອງຫຼາຍໆ ທ່ານມານັ່ງແບບສະບາຍ. ຄັນລົມມາແລ້ວເປັນຈັ່ງຊີ້ໂລດເດ້ພໍ່ແມ່ພີ່ນ້ອງເນາະ. ນີ້ ໂຕ ບ່າວນົງກະບໍ່ຮູ້ວ່າຊິຖ່າຍຫຍັງ. ເອົ້າ ໂອເຄ ພໍ່ແມ່ພີ່ນ້ອງ ກະຕັດພາບມາຢູ່ທີ່ຄົວຂອງເພິ່ນເນາະ. ນີ້ແຫຼະຄົວທີ່ທຳຢູ່ເຮັດກິນ ພໍ່ແມ່ພີ່ນ້ອງ. ໂວ້ ຕຸກກະຕາ ຕຸກກະຕານົກເຂົາເພິ່ນ. ຖືວ່າໝ່ອງນີ້ແຫຼະເຮັດຢູ່ເຮັດກິນ ໜຶ້ງເຂົ້າເປົ່າໄຟ ໃນຊ່ວງເຊົ້າ ກໍລຸກແຕ່ເຊົ້າແດ່ ພໍ່ແມ່ພີ່ນ້ອງເນາະ. ເພິ່ນກໍໜຶ້ງເຂົ້າເປົ່າໄຟໝ່ອງນີ້ເລີຍ ພໍ່ແມ່ພີ່ນ້ອງ. ຫຼັງຈາກທີ່ແລ້ວເຮືອນແລ້ວ ເພິ່ນໜ້າຈະຍ້າຍໝ່ອງນີ້ ເພິ່ນໜ້າຈະໄປຕັ້ງໝ່ອງອື່ນ ອັນນີ້ກໍບໍ່ແນ່ໃຈເນາະ ຕາມອ້າຍເກິ່ງເພິ່ນນັ້ນແຫຼະເນາະ ພໍ່ແມ່ພີ່ນ້ອງ. ດຽວຖ້າເພິ່ນອັນນັ້ນແລ້ວ ພໍ່ແມ່ພີ່ນ້ອງ ຄ່ອຍຖ່າຍບັນຍາກາດເພິ່ນເຮັດເນາະ. ຕອນນີ້ເພິ່ນຍັງອັນນັ້ນຢູ່ ເພິ່ນຍັງກົບໄມ້ຢູ່ ພໍ່ແມ່ພີ່ນ້ອງ ສຽງມັນດັງແຮງເນາະ. ໂອ້ ແປ້ນທີ່ເພິ່ນອັນນີ້ແລ້ວ ສຸດຍອດເລີຍ ພໍ່ແມ່ພີ່ນ້ອງ. ເພິ່ນກົບສອງໜ້າເລີຍ ທັງໜ້າທັງຫຼັງ ສຸດຍອດ ສຸດຍອດ ພໍ່ແມ່ພີ່ນ້ອງ. ເຮືອນເພິ່ນຖືວ່າໃກ້ຊິແລ້ວແລ້ວ ຈັກວ່າແລ້ວມື້ນີ້ລະ ຄິດວ່ານະ ຄິດວ່າແລ້ວມື້ນີ້ ເພາະວ່າຊ່າງເພິ່ນວ່າມື້ດຽວກະແລ້ວແລ້ວ ພໍ່ແມ່ພີ່ນ້ອງ. ຖືວ່າບໍ່ດົນປານໃດ ເພິ່ນເຮັດກົບຕັ້ງແຕ່ເຊົ້າ ຈັກວ່າເພິ່ນເຮັດຕັ້ງແຕ່ 7 ໂມງ 6 ໂມງເຊົ້າພຸ້ນແຫຼະ. ເພິ່ນກະຟ້າວອັນນີ້ຄືກັນ ພໍ່ແມ່ພີ່ນ້ອງ. ໂອເຄ ພໍ່ແມ່ພີ່ນ້ອງ ນີ້ ຖືວ່າມາເບິ່ງບັນຍາກາດ ໄມ້ເພິ່ນກະວາງໄວ້ໝ່ອງນີ້ກ່ອນ ເພາະວ່າຈັ່ງໃດ ເພາະວ່າເພິ່ນ ຂ້ອຍຊິມາເກັບກູ້ທີຫຼັງ ພໍ່ແມ່ພີ່ນ້ອງ. ຕອນນີ້ເພິ່ນກະວາງໄວ້ນີ້ກ່ອນຊົ່ວຄາວເນາະ ພໍ່ແມ່ພີ່ນ້ອງ. ເຮືອນເພິ່ນນີ້ຖືວ່າ ບ່າວນົງຄິດວ່າມັນງາມອີ່ຫຼີ ພໍ່ແມ່ພີ່ນ້ອງເນາະ ງາມຄັກງາມແນ່. ແຕ່ຊ່ວງໜຶ່ງຮູ້ສຶກວ່າມັນອຽງໆເນາະ ພໍ່ແມ່ພີ່ນ້ອງ. ໄມ້ໂຕນີ້ນີ້ ໄມ້ເສັ້ນນີ້ ຮູ້ສຶກວ່າອຽງ ມັນຢາກເນີນໆມາທາງໜ້າໜ້ອຍໜຶ່ງ ຕາມເບິ່ງຄືບໍ່ໄດ້ສາກນີ້ແຫຼະ ບໍ່ໄດ້ສາກ. ເພິ່ນຢາກເຮັດໄມ້ໂຕເທິງໃຫ້ມັນຕົງກັບຄານໂຕເທິງ ທາງລຸ່ມໃຫ້ຕົງກັບຄານໂຕລຸ່ມ ແຕ່ວ່າ ເພາະວ່າໂຕລຸ່ມກັບໂຕເທິງມັນບໍ່ຕົງກັນ ມັນກໍເລີຍອຽງ. ຮະ ບຸນມີໄຫ້ແລ້ວ ພໍ່ແມ່ພີ່ນ້ອງ ບຸນມີໄຫ້ແລ້ວ. ບຸນມີໄຫ້ແລ້ວທາງເທິງ ຈັກໜ້ອຍຂຶ້ນໄປເທິງ ພໍ່ແມ່ພີ່ນ້ອງ. ໂອ້ ພໍ່ແມ່ພີ່ນ້ອງຮັບຊົມຢູ່ປະເທດໃດ ຢູ່ຕ່າງປະເທດ ຢູ່ ຫຼືໃນປະເທດ ກໍຝາກບອກ ກົດໄລກົດແຊແດ່ເດີ ຄອມເມັນໄດ້ ພໍ່ແມ່ພີ່ນ້ອງເນາະ. ມື້ນີ້ບ່າວນົງມາແຕ່ເຊົ້າກ່ອນໝູ່ ພໍ່ແມ່ພີ່ນ້ອງ ຢ້ານບໍ່ມີຫຍັງໃຫ້ພໍ່ແມ່ເບິ່ງ ຢ້ານບໍ່ມີວິວຄືໝູ່ ພໍ່ແມ່ພີ່ນ້ອງເນາະ. ບ່າວນົງກະຢາກມີລາຍໄດ້ທາງຢູທູບນີ້ແຫຼະ ພໍເປັນຫຼັກເປັນແຫຼ່ງ ພໍ່ແມ່ພີ່ນ້ອງ. ແຕ່ກ່ອນກໍເຄີຍຢູ່ປະເທດໄທ ບ່າວນົງກະຖືວ່າເຮັດງານໄດ້ມ່ວນໄດ້ດີແດ່ ຢູ່ປະເທດໄທ ຮູ້ສຶກວ່າໄດ້ມີຄວາມສຸກ ຄັນຢູ່ປະເທດໄທ ຄັນໄດ້ໄປທຳງານ ເຖິງຊິໄດ້ເງິນບໍ່ຫຼວງບໍ່ຫຼາຍ ແຕ່ກະມ່ວນ ພໍ່ແມ່ພີ່ນ້ອງ ມັນສະດວກສະບາຍຢູ່ພຸ້ນ ບ່າວນົງກະມັກ. ແຕ່ວ່າເມື່ອມາບ້ານແລ້ວ ບ່າວນົງກະເລີຍ ເອົ້າ ຈັ່ງໃດກະໄດ້ເຫັນອ້າຍໆເພິ່ນມາຖ່າຍ ຄືວ່າເຮົາກະມີອຸປະກອນໃນການຖ່າຍໂທລະສັບໜ່ວຍນີ້ ກະໃຊ້ໃຫ້ມັນເປັນປະໂຫຍດ. ບ່າວນົງກະເລີຍຢາກຖ່າຍວິດີໂອໃຫ້ພໍ່ໆແມ່ໆເພິ່ນເບິ່ງ ບໍ່ວ່າຈະເປັນໃນປະເທດຕ່າງປະເທດ ເບິດສູ່ຜູ້ສູ່ຄົນນັ້ນແຫຼະເນາະ. ບ່າວນົງກະບໍ່ໄດ້ມີເຈດຕະນາຢາກວ່າເຮັດຍິ່ງໃຫຍ່ອະລັງການຫຍັງດອກ ແຕ່ວ່າຕາບໃດທີ່ບ່າວນົງຍັງໃຈສູ້ຢູ່ ບ່າວນົງກໍຊິເຮັດໄປເລື້ອຍໆ ຖ່າຍໄປເລື້ອຍໆ ໄປພີ່ນ້ອງ. ເພາະວ່າບ່າວນົງກະເຮັດຕາມກຳລັງບ່າວນົງນີ້ແຫຼະ ບ່າວນົງກໍບໍ່ໄດ້ວ່າຝືນໄປເກີນ ຝືນໂພດ. ຖ້າເຮັດໂພດ ຝືນໂພດກະເຮັດໃຫ້ເຈົ້າຂອງເປັນທຸກ ພໍ່ແມ່ພີ່ນ້ອງເນາະ. ນີ້ແຫຼະ ໂອ້ຍ ໄປ ພໍ່ແມ່ພີ່ນ້ອງ ຂຶ້ນໄປເບິ່ງທາງເທິງ ບຸນເພັງເພິ່ນຄືຢູ່ທາງເທິງຜູ້ດຽວເນາະ. ບໍ່ຮູ້ວ່າມັນຊິຕິດແດງບໍ່ ພໍ່ແມ່ພີ່ນ້ອງ. ມາເບິ່ງໃກ້ໆເຮືອນເພິ່ນນີ້ ປາດ ຂຶ້ນແປ້ນຂຶ້ນເສົາຄັກແນ່ ຕີແປ້ນລຽບຮ້ອຍ. ວານນີ້ເອົາມາຊ່ວງປະມານບ່າຍ 2 ແປັບດຽວນະ ເພິ່ນເອົາຂຶ້ນໄດ້ ສອງ ສີ່ ຫົກ ແປດ 10 ແຜ່ນແລ້ວພີ່ນ້ອງ ຫ້າ ຫົກ ເຈັດ ແປດ ເກົ້າ ເກົ້າແຜ່ນເນາະ. ເພິ່ນເອົາມາບ່າຍ 2 ແປັບດຽວນີ້ເອົາຂຶ້ນໄດ້ເກົ້າແຜ່ນແລ້ວພີ່ນ້ອງ. ຖືວ່າເພິ່ນເຮັດເລັວເຕີບເດ້ ບໍ່ແມ່ນວ່າຊ້າພີ່ນ້ອງ ໄວ ທັງກົບແດ່ ແລ້ວກໍມາຂຶ້ນ ຖືວ່າໄວເຕີບພີ່ນ້ອງ. ບ່າວນົງວ່າໄວອີ່ຫຼີເນາະ ໄວ ໄວ ໄວ. ມື້ນີ້ຄິດວ່າໜ້າຈະແລ້ວພີ່ນ້ອງ ທາງເທິງອີກປະມານບໍ່ກີ່ແຜ່ນໜຶ່ງເດ້ ທາງເທິງເພິ່ນໜ້າຈະແລ້ວພໍດີ. ທາງໜ້າເພິ່ນກໍຊິເອົາຂຶ້ນອີກ ພໍ່ແມ່ພີ່ນ້ອງ ລະບຽງ ເພາະວ່າລະບຽງເພິ່ນ ລະບຽງເພິ່ນຊິເອົາຂຶ້ນທາງໜ້າອີກເນາະ ເພາະວ່າເພິ່ນຊິໃຫ້ມັນສູງ ຢ້ານບຸນມີບຸນເພັງຕົກວ່າຊັ້ນເຖາະ ພໍ່ແມ່ພີ່ນ້ອງ. ຄັກໆໆ ບ່າວນົງເຫັນແລ້ວຊື່ນຊົມຍິນດີນຳນະ ຂອບມົກຂອບໃຈ. ງາມ ວ່າຈັ່ງຊັ້ນຊະ ງາມອີ່ຫຼີ ງາມ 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 ຊື່ນຊົມຍິນດີນຳນາງລອຍ ບຸນມີ ບຸນເພັງ ອ້າຍເກິ່ງ ທີ່ເຮັດອັນນີ້ຈົນໄດ້ ພໍ່ແມ່ພີ່ນ້ອງ. ເອົ້າ ຈັກໜ້ອຍຄ່ອຍເບິ່ງບັນຍາກາດຕໍ່ໄປ ພໍ່ແມ່ພີ່ນ້ອງ. ດຽວເຮົາໄປເບິ່ງເອື້ອຍລອຍເພິ່ນເຮັດຫຍັງກັນຢູ່ ຄືວ່າເຫັນເພິ່ນເຮັດສວນ ພໍ່ແມ່ພີ່ນ້ອງ. ໄປ ເຄ ພໍ່ແມ່ພີ່ນ້ອງ ເຮົາກໍມາຕໍ່ພາບມາຢູ່ເຮືອນຊ່າງ ເຮືອນອ້າຍເກິ່ງ ຊ່າງກຳລັງເຮັດເຮືອນເພິ່ນຢູ່ ໂປ່ງໆ ປາງໆ ປ້າ ໂຍໆໆ ອ້າຍເກິ່ງເພິ່ນເປັນຄົນຂີ້ຮ້ອນນະ ພໍ່ແມ່ພີ່ນ້ອງ ເປັນຄົນຂີ້ຮ້ອນ ແຕ່ໃຈໄມ່ຮ້ອນ ນະ ໃຈໄມ່ເຖິງ ໃຈເຢັນມາກເລີຍນະ ອ້າຍເກິ່ງນີ້ເປັນຄົນໃຈເຢັນ ຄັບຜົມ ຂະໜາດເມຍຮ້າຍເມຍດ່າກໍບໍ່ເປັນຫຍັງ ຖືວ່າເພິ່ນເທດໃຫ້ຟັງເພິ່ນວ່າ. ປຸດເລີຍ ປາດ ປຸດເລີຍ ປຸດເລີຍ ປັບໝາກສິບ ປຸດເລີຍ ປຸດເລີຍ ຂີດບໍ່ອ້າຍນະ ໂອ້ ໝາຍໄວ້ບໍ່ ຫຼືເຮັດຈັ່ງໃດນີ້? ໝາຍໄວ້ ໂອ້ ໝ່ອງຊິຕອກຫັ້ນເນາະ ອ້າຍເກິ່ງນີ້ສຸດຍອດເລີຍ ສົມກັບລູກມືຊ່າງເລີຍ. ປາດໂທ້ ມາ ມີແໜ້ນໆ ຕະປູເດີ ໂອ້ ເນາະ ຢູ່ມາຢູ່ນຳຕະແປະ ແລ້ວກໍເປັນຕະປູຄາທີ່ເດີ. ອັນຕະລາຍເລີຍ ອັນຕະລາຍອັນເລີ ຈະໄດ້ອັນຕະລາຍ ຕອກເຈາະອັນໃດກໍຕະປວກຢູ່ຍາວ ໄປຕອກຢູ່ໝ່ອງເທນ ຂ້າງລະແຜ່ນ ຈົບເລີຍໄວ້ເລີຍ. ອັນນີ້ຕ້ອງ ນະ ແມ່ນຄວາມອ້າຍເກິ່ງວ່າ ໂຕນັ້ນມັນຊິຕອກຍາກ ຕ້ອງຕອກໄມ້ໃສ່ອີກຂ້າງໜຶ່ງ. ບໍ່ຍາກດອກ ລະດັບນາຍຊ່າງຢູ່ກັບໝ່ອງແລ້ວເນາະ ຊ່າງ ບັນຫາເລັກນ້ອຍຊ່າງເພິ່ນຊິແກ້ໃຫ້ດອກ. ໂອ້ຍ ຫູດຕາແຕ່ລະແຣດ ໂອ້ ເພິ່ນໃຫ້ຂູດອອກເລີຍ ດຽວມັນປັກມືປັກເທົ້າເພິ່ນ. ນັ້ນເດ້ ໂອເຄບໍ່ນີ້ລະ? ກວ່າມາໂອເຄບໍ່? ເປື່ອຍໄໝ? ເອົ້າ ເນາະ ຕົວທີ່ໂພດ. ໂອ້ ທີ່ເພິ່ນຕອກຕະປູໄວ້ນັ້ນ ເພື່ອເອົາແຜ່ນອີກໜຶ່ງຄ້ຳໄວ້ ເອົາ ບ່ອນຊ້ອນເດ້. ໂອ້ ເປັນໝ່ອງວາງໄວ້ເນາະ. ເຈົ້າບໍ່ຈັກດູ ອ້າຍ ເຮົາບໍ່ຮູ້ລະອ້າຍເອີຍ ນັ້ນແຫຼະ. ບໍ່ຮູ້ນັ້ນແຫຼະ ນັ້ນລະ ນັ້ນລະ ມັນຖືກຕະປໍ ຕະປູມັນສຽບອອກຢູ່ນອກພຸ້ນ. ບ່າວນົງບໍ່ຮູ້ໄດ້ແລ້ວ. ເອົ້າ ຮະ ຜູ້ໃດໃຫ້? ຕະ ເຮືອນເພິ່ນໃກ້ຊິແລ້ວ ເພິ່ນແຮ່ງຂະມັງເຂົ້າເລີຍເດ້ມື້ນີ້ ເພິ່ນແຮ່ງຕອກແຮງໆເລີຍ. ນຳເຂົ້າໄປ ປັງໆໆ ຂະຫຍັນເນາະ ຂະຫຍັນເດ້ ເຮືອນເພິ່ນຊິແລ້ວແຫຼະ ຂະຫຍັນຂຶ້ນທຸກວັນເລີຍ. ບຸນມີນີ້ນອນຈົນສະເດີດ ພໍ່ແມ່ພີ່ນ້ອງ. ບຸນມີວ່າ ເອົ້າ ບໍ່ເປັນຫຍັງ ຕອກແຮງກໍບໍ່ເປັນຫຍັງດອກ ຈັ່ງໃດກໍເຮືອນເຮົາຢູ່ແລ້ວ ພໍ່ເອີຍ ຕອກແຮງໆໂລດ ເອົາໂລດພໍ່ເອີຍ. ໂຕ ເບິ່ງ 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 ດຶກຕະລະແມັດ ພໍດີເຈີ ດຶກຕະລະແມັດ ມາເລີຍ ມາດຶກເລີຍ ຈອດ ຈັບເບິ່ງມາ ເບິ່ງຕະລະແມັດ ໂຕ ໄມ່ດັງເຈີ ບຸນມີນອນຫຼັບສະບາຍ ພໍ່ແມ່ພີ່ນ້ອງ. ເພິ່ນນອນໃນອູ່ ບໍ່ຢາກໃຫ້ເບິ່ງ ດຽວຕິດແດງອີກ. ບ່າວນົງບໍ່ຢາກໃຫ້ຕິດແດງຫຼາຍເທື່ອນະ ພໍ່ແມ່ພີ່ນ້ອງ. ເດັກນ້ອຍຢູ່ຜູ້ດຽວນີ້ອັນຕະລາຍ. ເປັນຫຍັງ? ມັນຊິຕິດແກ້ຢູ່ຫັ້ນແຫຼະ ບໍ່ແກ້ກໍລົບ ບໍ່ລົບກໍແກ້. ເພິ່ນແທກຕະລັບແມັດຄັກແນ່. ນີ້ ອ້າຍເກິ່ງຊິຕອກ ທີແລກ ບ່າວນົງຄິດວ່າເພິ່ນຕອກອີ່ຫຍັງດອກ ເພິ່ນຕອກເພື່ອເອົາອີກແຜ່ນ ງ່ອຍໄວ້ ໂອ້ ວາງໄວ້ ບ່າວນົງກໍມີຄວາມຮູ້ໃໝ່ໜຶ່ງອັນມື້ນີ້ ໂອ້ຍ ເພິ່ນລະໄປຄູ່ມື້ ຄູ່ມື້ ໄປແລ້ວມາກໍບໍ່ເຫັນຫັ້ນອ້າຍເກິ່ງ ເຫັນແຕ່ນາງລອຍ ຫ້ວຍ ກໍບໍ່ກ້າມາດຸແຫຼະເນາະ ເຮົາກໍຢ້ານຄືກັນແຫຼະ ມາຈະໄດ້ອ້າຍເກິ່ງໄປຫາກິນ ຢ້ານອ້າຍເກິ່ງຍັດຫູເດ້ບໍ່ ວ້າຍ ປູ້ ແບ້ຊ້າງນີ້ງາມເດີ ໂຕລະຈັກລ້ານນີ້? ສອງປາຍ ໂອ້ ໂຕແມ່ ລູກມັນບໍ່ງາມເວີຍ ໂອ້ ລຸ້ນກ່ອນນະ ໂອ້ ລູກງາມເບິດ ນ້ຳຕາຍ້ອຍ ນ້ຳຕາໄຫຼໂລດ ລູກແລກງາມບໍ່? ລູກລຸ້ນສອງລຸ້ນສາມບໍ່ຄ່ອຍງາມເນາະ ແມ່ນ ມາບໍ່ບາດຄັ້ງນະ ໂຕ ຖືວ່າໄວເດ້ແທ້ ບໍ່ແມ່ນຕັ້ງຊົມເດ້ ເລັວເລີຍ ປຸບປັບປຸບປັບ ຊ່ອຍກັນເຮັດ ຄົນລະໄມ້ຄົນລະມື ຖ້າມີແປ້ນ ໂອ້ຍ ປານນີ້ຫັ້ນ ຈະໄດ້ເຮັດພິທີຂຶ້ນແລ້ວ ແລ້ວແຕ່ເພິ່ນແຫຼະ ຂະໜາດມື້ວານນີ້ແປ້ນມາຈັກໂມງ? 2 ໂມງ 2 ໂມງ ເພິ່ນເຮັດທາງໜ້າເກືອບແລ້ວ ຈົນໄດ້ຂຶ້ນເກົ້າແຜ່ນ 10 ແຜ່ນແຫຼະ ແປັບດຽວ ເສັ້ນໄດ້ ນີ້ແຫຼະຂໍ້ດີຂອງອ້າຍເກິ່ງ ລາວເຮັດອີ່ຫຍັງປຸບປັບປຸບປັບໄວເພິ່ນນະ ໄວທັນໃຈມາ ເຮັດໄວທັນໃຈ ແລ້ວກະມີຜູ້ກຳກັບນຳແດ່ ກະແຮງດີ ແຮງລະອຽດຂຶ້ນ. ບາງຄົນກະວ່າແຕ່ໃຫ້ອ້າຍບຸນເກິ່ງ ວ່າຄົນກະໂວກກະເວກ ເພິ່ນເປັນຄົນຈັ່ງຊີ້ ພໍ່ແມ່ພີ່ນ້ອງເອີຍ ຄົນປາກແຮງ ອັນນີ້ລະເຂົາເອີ້ນວ່າຄວາຍຕູ້ມັກຊົນ ແຕ່ຄົນຈົນນີ້ມັກເວົ້າ ແມ່ນ ຄວາຍຕູ້ມັກຊົນ ຄົນຈົນມັກເວົ້າ ແມ່ນ ຄົນຈົນກໍມັກເວົ້າ ມັກວ່າ ມັກມ່ວນເຮຮາເນາະ ຈັກຊິອຸກຊິອັ່ງສັງຂະຫຍາເຮັດຫຍັງແຮງເປັນທຸກ ແຕ່ເພິ່ນກະ ນີ້ແຫຼະ ໃຫ້ເພິ່ນນະ ຢ່າຖືສາເພິ່ນເລີຍ ຄັບຜົມ ກໍບ່າວນົງກໍເຫັນເພິ່ນຕັ້ງແຕ່ນ້ອຍຈົນ ຈົນເຖົ້າ ຈົນເຖົ້າແຫຼະ ເພິ່ນກໍຄືເກົ່າຢູ່ ກໍບໍ່ມີ ເພິ່ນບໍ່ມີພິດບໍ່ມີໄພດອກ ມາ ໃສ່ ປັບ 10 ນະ ເປະເລີຍ ແບບວ່າເພິ່ນຕັດເມື່ອກີ້ນີ້ແບບປຶກ ປຶກ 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 ຕົງປັບ ແບບບໍ່ຕ້ອງວັດ ນຳຊິຢັນບໍ່ເຂົ້າ ເວົ້າຄືອັນຍາພໍ່ເນາະ ໄປ ຍາປູບໍ່ ນຳເຂົ້າໄປ ບຸນເພັງນີ້ນອນສະບາຍ ບຸນມີເນາະ ບໍ່ມີກະດິກກະດິ່ງເລີຍ ບຸນມີ ຕື່ນເລີຍ ບໍ່ຍອມຕື່ນ ບຸນມີກໍຢາກໃຫ້ເຮືອນພໍແລ້ວນະ ສອງ ສີ່ ຫົກ ເຈັດ ເອົ້າ ມີຕົວໃກ້ຜິດ ເຈັດແຜ່ນໄປພະນະ ຊ່ວງນີ້ເຈັດແຜ່ນ 14 ແຜ່ນ ໂອ້ ທາງນີ້ 14 ແຜ່ນເນາະ ທາງໜ້າ ໂອ້ ຈັ່ງຊີ້ເອງໄປພະນະ ຊຸມກັນຍາວໆ ບໍ່ຕ້ອງວ່າ ບໍ່ຕ້ອງເວົ້າຫຼາຍ ຢ່າກັນຫ່າງ ນີ້ ນະ ຈືດ ຈະລຶງຈຶ່ງຈືດ ຕັດໄມ້ເສັ້ນຂ້າງລຸ່ມ ອໍ ເກືອບເນາະ ເກືອບເຮືອນຫຼູລົງລຸ່ມເລີຍ ບໍ່ແລ້ວ ເຮົາໄດ້ຮູ້ສຶກວ່າ ໂອ້ຍ ມັນແປກເນາະ ມັນຄືແຂງໆນະ ບໍ່ແມ່ນແລ້ວນະ ໄດ້ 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 ບໍ່ນາ ເອົາແລ້ວ ບອກໃຫ້ລົງຍັງບໍ່ລົງ ຢຽບໄວ້ຢູ່ ໂອ້ຍ ເຮົາຮູ້ສຶກວ່າມັນຄືພຸດໆວະ ເບິ່ງແລ້ວ ໂອ້ຍ ມັນບໍ່ແມ່ນແລ້ວ ມັນມີແມ່ນແລ້ວລະວະ ໂອ້ ໄມ້ແປ້ນສັ້ນໆນີ້ຖິ້ມບໍ່ເນາະ ຢາກໄດ້ເດ້ ບໍ່ຢາກໄດ້ເລີຍເດ້ທາງນີ້ ກົວແຕ່ເບ້ຍໜ້ອຍນີ້ ບໍ່ ນ້ອງກໍຢາກໄດ້ແປ້ນເພິ່ນລະເດີ ເກົ້າແຈບຂ້າງມາ ເບ້ຍງ່າຍນີ້ ເຈີຍໆ ຕານະ ມາ ມາ ປິ່ນໃຫ້ເຈີຍນີ້ ບໍ່ແມ່ນ ຊິເບິ່ງການເຈີຍຂອງອ້າຍເກິ່ງ ເບິ່ງຝີມືເພິ່ນເຈີຍ ພໍ່ແມ່ພີ່ນ້ອງ ແບບບໍ່ຕ້ອງໃຊ້ຕະລັບເມັດ ບໍ່ຕ້ອງໃຊ້ເລື່ອຍ ບໍ່ຕ້ອງໃຊ້ຫຍັງ ໃຊ້ແຕ່ມືກັບພ້າ ປຶກ ປຶກ ໂຍ ໂຍ ເຫັນກ້ອງເຂົາເດີ ຟັນກໍບໍ່ຖືກ ຢ້ານກ້ອງ ຢ້ານກ້ອງບໍ່ ເອີຍ ຢ້ານກ້ອງ ນຶມ ໄດ້ຊື້ໝູເສັ້ນບໍ່ ຟັນເລີຍແບນ ນຽບ ນັ້ນລະ ນຽບ ຊື່ຕົງເປະ. ເອົ້າ ທາງນີ້ ທາງນີ້ເຂົ້າແລ້ວ ໄມ່ມີບັນຫາ ໄມ່ມີບັນຫາເລີຍບໍ່ເກິ່ງ ແຄ່ນີ້ຈິບຈ້ອຍໃຊ່ໄໝ? ຄັບຜົມ ເອີຍ ໂອເຄ ຕອກຢ້ຳ ຕອກຢ້ຳ ນີ້ແຫຼະເພິ່ນວ່າຕອກຢ້ຳຊ້ຳເຕີມນີ້ແຫຼະ ສຽງຕຽບໆ ແມ່ນກາຕະວາຍເລີຍ ໂອ້ ໃຫ້ມັນຖືກຕົວລຸ່ມເລີຍເນາະ. ເຫັນເຂົາເອົາກຸງເກວເຮັດເອົາ ເອົາແລ້ວ ເອົາແລ້ວ ບໍ່ຖືກບໍ່? ນັ້ນນະ ເຫັນບໍ່? ໂອ້ ເພິ່ນຢາກໃຫ້ ໂອ້ຍ ມາເຂົ້າຫູອັນນີ້ ໂອ້ ບໍ່ທັນໄດ້ສອນ ເພິ່ນ ຄວາມໝາຍຂອງເພິ່ນຄືຍິງປືນນັດດຽວ ໃຫ້ໄດ້ນົກສອງຕົວ ໃຫ້ຖືກນົກສອງໂຕ ຕອກດອກດຽວໃຫ້ໄດ້ສອງແຜ່ນ ນັ້ນລະ ເອົ້າ ນີ້ໃຊ່ໄໝ? ຢ່າເຕະຜ້າເດີ ສອງຜ້າ ຢ້ານບໍ່ມີຜ້າພັນເນາະ ຢ້ານບໍ່ມີຜ້າພັນ ນະບຸນມີ ເອີຍ ໄປປຸກອີກໄດ໋ ຂະໜາດເຈົ້າຕອກຂັບບ້ານ ລາວຍັງບໍ່ຕື່ນ ຊິໄປເອີ້ນສ່ຳນີ້ ຊິໄປເອີ້ນສ່ຳນີ້ຊິຕື່ນ. ໂອ້ ເພິ່ນມີກົງຄັກແນ່ເດີ ຄັກແຕ່ວ່າ ລົດຄົນສຸດທ້າຍກໍ ໂອ້ຍ ຈັ່ງໃດກໍໃຫຍ່ຂຶ້ນມາ ຮອດບໍ່ເຂົ້າຮອດກົງເລີຍ ໄດ້ຊິເອົາຄົນທີສາມບໍ່ໄດ້ເນາະ ໄດ້ແລ້ວຄົນທີສາມ ບໍ່ແລ້ວ ບໍ່ໃຫ້ໄດ້ເລີຍເນາະ ບໍ່ໃຫ້ໄດ້ເລີຍ ອັນໄດ້ນີ້ຄົນທີສີ່ ຕໍ່ເລີຍເນາະ ຄົນທີສາມເລີຍນີ້ນະ ໂອ້ ຄົນແລກເສຍເນາະ ໃຜຄົນແລກເສຍ? ໃສ? ຄົນແລກຫັ້ນ ບຸນເພັງຫັ້ນເດ້ ຕໍ່ໄປມາຫັ້ນ ຜູ້ຊາຍຫັ້ນເດ້ ຕໍ່ນີ້ ບຸນມີ ໂອ້ ຄົນທີ່ເສຍຄົນສອງ ແມ່ນ ອໍ ມັນເປັນຢ່າງນັ້ນນັ້ນເອງ ມັນເປັນພະຍາດປະຈຳໂຕເອງ ເອົາ ອໍ ເຂົ້າໃຈແລ້ວ ເອົາເລີຍ ອັນຜູ້ຢຽບມັນກໍຢຽບຄັກ ເນາະ ຈົບລະເບີນ ດັງຈື່ ລະກະຈື່ຕາມມີຄິດລະ ໂຕ ຮະ ໄດ້ນະ ລະແມ່ນຂອງຮັກແນວໃດ ນີ້ນະ ຂ້າງກະ ໂອ້ ເຫຼືອ ເອົາ ຢູ່ເຈາະຂ້າງໃນ ແຈ້ບໍ່ຂ້າງໃນ ມີຂ້າງໃນ ເຫຼືອ ນານ ຂ້າງນີ້ກໍໄດ້ຈຽນຄືກັນເວີຍ ເຍອະນະ ມາ ຈຽນຂ້າງນີ້ກ່ອນ ວ່າເຈີຍ ເຈີຍ ເຈີຍ ຕ້ອງໄດ້ເຈຍອອກທຸກແຜ່ນເນາະ ແມ່ນແຫຼະ ເສັ້ນມັນບໍ່ເສັ້ນ ໂອ້ ແລ້ວກໍຕອນມາອັນແບບແລກສະເໝີເຈີຍ ເຈີຍ ຕົງເປະເລີຍ ເອົາອີກ ທາງໄກນີ້ມີບ່ອນຈື່ເດີ. ເອີ ມັນໄປຈື່ພາ ອັນນີ້ສັກຢ່າງ ໄມ່ໄປເສັກຕຽມເລີຍ ຢູ່ໄປຈື່ອ່ະ. ໂອເຄ ຈັກແລ້ວ ຄືເລີຍນະ ຈັກຊິເອ ຈັກຊິບໍ່ ແປັບນີ້ເຈັບມັບ ຄັກເລີຍ. ເອີ ປາດໂທ້ ເອົາຫຼາຍເຖາະວະ ປາດ ເຈົ້າພັນຫຼາຍເຮີ້ຍ ເຂົາວ່າໜ້ອຍໜຶ່ງເດີ. ຫ່າງ ແບ່ງເຄິ່ງ ແບ່ງເຄິ່ງຊັ້ນ ບໍ່ໄດ້ແບ່ງ ແບ່ງແລ້ວມັນຈັ່ງບໍ່ຊ່ອງໂຫວ່ຫຼາຍ. ເງິນເຄິ່ງໜຶ່ງ ວັດເຄິ່ງໜຶ່ງ ກຳມະການເຄິ່ງໜຶ່ງ. ເຄິ່ງໜຶ່ງແລ້ວ ເຂົ້າວັດ 500. ເຂົ້າເຮືອນເລີຍແລ້ວ ບໍ່ເຂົ້າວັດ. ເອີຍ ບໍ່ນ້ອງ ເປັນຕາຕອກມ່ວນ ເຫັນເພິ່ນຕອກນະ ເພິ່ນຖະໜັດເລື່ອງຕອກບໍ່ ອ້າຍເກິ່ງນີ້. ຕອກຫຍັງ? ຕອກ ເອີ ຕອກຕະປູນີ້ແຫຼະ ວ່າຕອກແນວອື່ນ. ເອີ ບໍ່ແມ່ນເດີ ເພິ່ນພີ່ນ້ອງ. ນ້ຳ ໃຈລອຍແລ້ວ ມັນອ່ອນແລ້ວ. ອໍ ໂອ້ຍ ນຶກວ່າໃຈລອຍຫອຍຫາ. ເອີ ບໍ່ເຕັ້ນກໍຍັງ ເອີ. ບໍ່ຕ້ອງກຶດວ່າ. ໂອ້ ຕິເຈ ບໍ່ຮູ້ ບໍ່ເຖິງ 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 ບໍ່ເຖິງ. ຢ່າເວົ້າ ເຮົາເບິ່ງແລ້ວບໍ່ເຖິງເວີຍ. ຈັ່ງນັ້ນຊິໄດ້ຕົບກັນເດ້. ຈົນເຫຼືອເນາະ ເພິ່ນວ່າບໍ່ເຖິງ. ຊ່າງໃຫຍ່ວ່າເຫຼືອ. ນັ້ນນີ້ຕັ້ງໃກ້ໆ. ເນາະ ເບິ່ງຄືສັ້ນໆນະ. ເບິ່ງຄືວ່າສັ້ນໆ ຈຶ່ງນັ້ນຍາວວ່າເດ້. ນີ້ແຫຼະເພິ່ນວ່າ ຕ້ອງຈັບຕ້ອງບາຍຈັ່ງຊິຮູ້ວ່າມັນພໍດີ. ເທົ່າເຈ ເອີ ເຈຕົວນັ້ນ ເອົາລະກຸຕະແຕະທີ່ໃນເອີແຕ່ຈັ່ງ ຊໍຫວານ ຊໍນີ້ສ່ຽວຄູ່ມືນະ. ຊໍນຳບໍ່? ບໍ່ໄດ້ເສຍ ຄັນເຮັດໄດ້ເສຍ. ລືມໝ່ອງໄວ້ໝ່ອງມ້ຽນ. ຖືກຕ້ອງເລີຍ. ຫຼາຍຄົນເຮັດ ກໍບໍ່ໄດ້ຫຼາຍດອກວ່າ ສອງຄົນ. ມັນຕັ້ງເປັນຈັ່ງຊັ້ນດອກ ແນວນ້ອຍໆ ແນວບໍ່ຢາກເຫັນ. ຢ່າພວກກູລັດຄັນ ໄກໆນີ້ ມັນກໍໄອ້ໄຕ ແລ້ວກໍເປັນນີ້ເລີຍ. ໃຜຊິໃຫ້ໂຕຕອກ? ແນ່ ກູຕັດກ່ອນເດ້. ຕັດບໍ່ພາເອົາຕົວເນາະ ບໍ່ທັນໄດ້ຕັດ ກູຢາກພາຢາກຕອກເດ້. ເອີ ຕັດຕົງແລ້ວພີ່ນ້ອງເອີຍ. ຢ້ານຜິດພາດແຫຼະ ເຮືອນງາມເນາະ. ອໍ ເພິ່ນກໍໃສ່ຝີມືຄືກັນເລີຍພີ່ນ້ອງ. ມັນເຂົ້າເອງມັນ. ນະ ນະ ໂອ້ຍ ແປ້ນນີ້ງາມ ຈັກແຜ່ນລະຈັກບາດແປ້ນນີ້? ໂອ້ ເວົ້າເລື່ອງບາດ ເດ້ ແປ້ນລະແສນບໍ່? ແສນຊາວ ແສນຫ້າ ແສນຊາວນັ້ນ ບໍ່ແມ່ນໄມ້ສີ່ແປດນີ້ ແສນຊາວ. ອໍ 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 ຕົກແຕ່ເຈັດແຕ່ແປດເລີຍ. ໄມ້ກຸງບໍ່ນີ້ ໄມ້ ໄມ້ຍາງ ໄມ້ຍາງ ໄມ້ຍູງ ໄມ້ຍາງ ຂອງແທ້ເລີຍທ່ານຜູ້ຊົມ ໄມ້ຢາງ ໄມ້ຢາງທີ່ ໂອ້ ຄັນ ຂ້າງໄກສະເໝີຈຶ່ງ ເອີ ຕົ້ນຍາງນີ້ກໍຫາຍາກເດ້ ພໍ່ແມ່ພີ່ນ້ອງ. ອ່ະ ເຊັງ ບໍ່ຄື ມັນຄືຂັດມາແລ້ວ. ພໍດີເລີຍ ພໍດີກັບຊ່ອງນັ້ນເລີຍເນາະ ພໍດີຊ່ອງນີ້ເລີຍ. ມາ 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 ຊ້ຳກັບແທກໄວ້ ຢ່າມັນ ເຮັດໃຫ້ມັນຖືກເລີຍ ຊ້ຳກັບແທກໄວ້ ພໍດີເປະໄດ້ແຜ່ນໜຶ່ງ. ອີກແຜ່ນໜຶ່ງເພິ່ນກໍຊິຕັດອີກ ຮຽບຮ້ອຍເລີຍບາດນີ້. ໂຕ ເອົາໂຈະໄວ້ສ່ຳນີ້ກ່ອນ. ຈະເປັນຫຍັງ ຖ່າຍເລີຍ ແບັດຂ້ອຍຊິເບິດ ແບັດຊິເບິດ ແລ້ວຄວາມຈຳກໍຊິເຕັມໃຫ້ພີ່ນ້ອງ. ແມ່ນບໍ່? ຮະ? ເງິນພໍ່ບໍ່ໄດ້ເບິດ. ແລ້ວບາດນີ້ຍາມໄປອັບໂຫຼດນະ ປາດ ວານນີ້ບ່າວນົງໄປອັບໂຫຼດຕັ້ງແຕ່ບ່າຍ 2 ຈົນ 6 ໂມງແລງ. ຂະໜາດຫ້າຄລິບນີ້ນະພີ່ນ້ອງ ເພາະມັນດົນແດ່ ເຄື່ອງມັນຮ້ອນ. ໄປນັ່ງດົນຫຼາຍແຖວເມືອງຊົນກໍຢ້ານຄືກັນ ຢ້ານໝູ່ມາຮຸບເອົາ ຊິມານັ່ງຫຍັງເມາະໆແມະໆ ເອົາອີກແລ້ວ. ບ້ານເມືອງເປັນຕາຢ້ານ ຕາຢ້ານຄືກັນນັ້ນແຫຼະ. ເຮົາບໍ່ໄດ້ເຮັດຫຍັງດອກ ແຕ່ວ່າຢ້ານຄົນອື່ນສົງໄສຫັ້ນນາ. ຈັ່ງໃດເຮົານັ່ງຜູ້ດຽວ ຈັ່ງໃດເຂົາຊິວ່າມາສົ່ງນັ້ນສົ່ງນີ້ຫັ້ນນາ. ຈິດໃຈເຮົາມັນບໍ່ຄືກັນເນາະ. ແມ່ນ ຄວາມຄິດບໍ່ຄືກັນ. ເອົາ ຊິໂຈະໄວ້ກ່ອນພີ່ນ້ອງ. ມື້ນີ້ຖືວ່າຄືຊິແລ້ວໄດ້ແຫຼະ ເພິ່ນວ່າ 100 ເປີເຊັນ. ໂອກາດໜ້າຫາກັນໃໝ່ ໂອກາດໜ້າຄ່ອຍມາກັນໃໝ່. ແຕ່ມື້ນີ້ບ່າວນົງຂໍອຳລາພາຈາກ ຂໍກ່າວຄຳວ່າສະຫວັດດີ ສະບາຍດີຄັບ ສະບາຍດີຄັບ ພໍ່ແມ່ພີ່ນ້ອງລຸງປ້າເບິດສູ່ຄູ່ສູ່ຄົນ.